ວັນນີ້ລິງລິງ ຈະພາທຸກຄົນມາຊົມຜົນລະໄມ້ທີ່ບ້ານຄຸນຕາກັບຄຸນຍາຍ. ມາຊົມທີ່ບ້ານຄຸນຕາກັບຄຸນຍາຍວ່າມີອະໄລບ້າງ ມີລ້ຽງເປັດລ້ຽງໄກ່ບໍ່ ພຸ້ນ. ລິງລິງ ໃຫ້ໄກ່ກິນ. ເອົາໃຫ້ໄກ່ກິນ ເຂົ້າສານ ປອດ ເຂົ້າສານປົນກັບເຂົ້າເປືອກ. ເຂົ້າສານປົນກັບເຂົ້າເປືອກ. ເມື່ອກີ້ລິງລິງໜຶ້ງເຂົ້າແລ້ວແລ້ວ ໝໍ້ໜຶ້ງເຂົ້າ ແລ້ວກໍເອົາໄຂ່ມາຕົ້ມຢູ່ໃນຫັ້ນ ຍັງບໍ່ໄດ້ເອົາໝໍ້ໜຶ້ງອອກ. ວິທີເພິ່ນກໍຄົນເຂົ້າກັນ. ຝາກທຸກຄົນກົດຕິດຕາມ ກົດກະດິ່ງແຈ້ງເຕືອນໃຫ້ລິງລິງແດ່ເດີ ເພື່ອຈະບໍ່ພາດຄລິບຕໍ່ໄປ. ເອົາ ມີສອງອັນ ຝາກຊົມໂຄສະນາຊ່ອງຂອງພໍ່ໃຫ້ຈົບນະ. ພຸ້ນ ວິທີຮ້ອງເປັດ. ອໍ ລືມໃສ່ແມສ ມື້ນີ້ລິງລິງຕິດໄຂ້ແຫຼະ ວຽນຫົວຢູ່. ສະມາຊິກຂອງລິງລິງ. ອອກໄປ ອອກໄປຄ່ະ. ເອົາ ເປັດກັບໄກ່ ອັນນີ້ໃຫ້ເປັດກິນກ່ອນ. ມາເດີ ມາເດີ. ມາຍັງ ມາເດີ ມາເດີ. ໃຫ້ໄກ່ກິນ. ມັນມີເຂົ້າສານເຍອະເກີນ. ຮະ? ມັນມີເຂົ້າສານເຍອະເກີນ. ເຂົ້າສານເຍອະເກີນ. ໃສ່ເຂົ້າສານຫຼາຍມັນກໍຫຼາຍ. ເອົາລູກມັນລູກ. ໃຫ້ໄກ່ນ້ອຍກິນ. ໃຫ້ໄກ່ນ້ອຍກິນ. ຊິໄປໝໍໄກ່ຊິຢ້ານໝົດ. ນີ້ເອົາໃສ່ ໃຫ້ຫຼາຍ ເບິກ ເບິກອັນຕຣອຍ ອັນກໍມາຄ່ະ ທີ່ມາມົ້ງ. ເຂົາໄມ່ຊື້ໃຫ້ນ້ອງໄກ່ຄ່ະ. ເຂົາໄມ່ຊື້ໃຫ້ນ້ອງໄກ່ ເພາະວ່າ ໄມ່ມີຕັງ. ໄມ່ມີຕັງ. ປ້າ ເຂົ້າເປືອກເຂົ້າສານປົນກັນໃຫ້ໄກ່ນ້ອຍກິນ. ພຸ້ນ ກິນຢ່າງອະເດັດອະຮ່ອຍ. ນ້ອຍໆ ບໍ່ໃສ່ນ້ຳໃຫ້ເຂົາແດ່. ໂອ້ ອັນນີ້ດູ ຄືບໍ່ໃສ່ນ້ຳໃຫ້ເຂົາກິນເລີຍ. ແອ ເປັດເອົາໃສ່ອີກແນ່ ເຂົາກິນບໍ່ອີ່ມເລີຍ. ໃສ່ຕິກ ໃສ່ຕິກ. ອ້າວ ມັນຮ້ອງໃສ່ຢູ່ໃນນີ້ກໍຍັງມີ. ລິງລິງບໍ່ສະດອມດອມ ບໍ່ແມ່ນອັນລູກໄກ່ໄໝ້. ຕົກ ໄກ່ໄໝ້. ອໍ ມື້ອື່ນເດີຈ້າ ມື້ອື່ນກໍຕື່ນໄປເຮັດອີກ. ໂອ້ຍ ຢ່າມານະໂຮ. ອໍ ພຸ້ນ ໂອ້ ເມື່ອກ່ອນເຮົາຂ້າໄກ່ຕົວໜຶ່ງ ເພາະວ່າມັນດື້ມາກໆ. ນີ້ ອັນນີ້ຕົ້ນຫຍັງຮູ້ບໍ່? ຕົ້ນອັນນີ້ ຕົ້ນໝາກເງາະ. ຕົ້ນໝາກເງາະ. ໄກ່ນີ້ພໍແລ້ວ ໃຫ້ເຂົາອີກໜ້ອຍໜຶ່ງ. ໃຫ້ລູກໄກ່ດູ ລູກໄກ່ກໍພໍແລ້ວ. ພໍແລ້ວ ພໍແລ້ວ. ຖ້າໃຫ້ເຂົາກິນຫຼາຍໆ ເຂົາກໍບໍ່ໝົດ. ອໍ ຖ້າໃຫ້ກິນຫຼາຍໆ ເກີນກຳນົດ. ໄກ່ກິນບໍ່ໝົດ ເພິ່ນໃຫ້ກິນມີກຳນົດ ແລ້ວກໍປິດປະຕູເນາະ ອັດປະຕູ. ພຸ້ນ ໝາກມ່ວງ ຊິພາທຸກຄົນໄປເບິ່ງໝາກມ່ວງທາງນີ້ ແຕ່ເຮົາໄປເກັບ ອັນ ກ້ອຍລິງກໍໄດ້. ພຸ້ນ ໝາກມ່ວງເຕັມຕົ້ນເລີຍ. ມາ ນ້ອງທາແດນຫາຍຕົວເລີຍ. ໂອ້ ໄກ່ ພຸ້ນ ມັນຊິອອກ. ເປັດອອກໄຂ່ເຍອະມາກໆ ແຕ່ໝາຂອງຂ້າງບ້ານກິນຄ່ະ. ກິນ 18 ໜ່ວຍ. ປ້າ 18 ໜ່ວຍ. ໄປກັນເລີຍ. ໄປໃສ ລິງລິງຊິພາໄປໃສ? ໄປເບິ່ງໝາກມ່ວງ. ໄປເບິ່ງໝາກມ່ວງ. ອັນນີ້ບໍ່ແມ່ນຕິໝາກມ່ວງ? ແມ່ນ ເຂົາ. ອັນນີ້ແມ່ນດອກໄມ້ ມັນຍັງບໍ່ອອກ. ອັນນີ້ກິນໄດ້ ເອົາໄປກິນກັບຕຳສົ້ມ. ອັນນີ້ກິນໄດ້. ກິນກັບຕຳສົ້ມ. ໂດຍ ກິນໄດ້ ກິນກັບຕຳສົ້ມ. ກິນກັບຕຳ ຮູ້ບໍ່ວ່າໃຜປູກ? ບໍ່ຮູ້. ປ້າອໍນີ້ແຫຼະປູກ. ໂອ້ ສະໄໝປ້າອໍເປັນເດັກນ້ອຍ ເຮືອນນີ້ບໍ່ມີແລ ຫຍ້າແບບນີ້ເຕັມແຕ່ດອກໄມ້ໝົດນີ້. ດຽວນີ້ງົວເປັນຢູ່ເຂດນອກບ້ານນອກເນາະ ລ້ອມຮົ້ວແບບນີ້ ງົວຄວາຍເຂົ້າກິນ. ຕົ້ນອັນນີ້ປູກທົນທານ ຍ້ອນວ່າມັນເປັນຕົ້ນອັນນີ້ຊື່ໆ ມັນບໍ່ຕາຍ. ມື້ນີ້ເປັນວັນເດັກ. ມື້ນີ້ເປັນວັນເດັກ. ອໍ ເພິ່ນຈື່ອີກໄດ໋ ວັນເດັກ. ວັນເດັກແລ້ວເປັນຫຍັງ? ເຮົາຕ້ອງປູກຕົ້ນໄມ້. ອໍ ຕ້ອງປູກຕົ້ນໄມ້. ລິງລິງປູກແລ້ວຕົ້ນໄມ້. ອັນນີ້ເປັນກົກໝາກມ່ວງທີ່ສຸກຫຼາຍທີ່ສຸດ. ໂອ້ ປ້າໄດ້ເຮົາເກັບອັນມື້ວານໄດ້ຫຼາຍ ເຕັມຖົງ ເຫຼືອງເອື້ອມເຊື່ອມເລີຍທຸກຄົນ. ອັນນີ້ຄືຢູ່ໜ້າເຮືອນພຸ້ນ. ເຮົາສາມາດເປີດປະຕູຢູ່ນີ້ໄດ້. ນີ້ກໍແມ່ນ ກົກ ນີ້ຢູ່ນີ້ສາມາດເປີດປະຕູໄດ້. ນີ້ເປັນສວນ ຄູອໍເຮັດສວນ ແລ້ວກໍປູກດອກໄມ້. ມັນມີອີກກົກໜຶ່ງ ແອມນີ້ ແລ້ວກໍເຫັນຕົ້ນດອກໄມ້ນີ້ ລິງລິງ. ເຮົາຈະໄປເບິ່ງອີກກົກໜຶ່ງ. ຢູ່ໃສ? ດຽວ ນີ້ເຫັນບໍ່? ຕອນນັ້ນປ້າອໍປູກດອກໄມ້ເຕັມແຖວນີ້. ທຳໄມຈະໄປດອມປະລິນີນະໂຮແດ ປະລິນີນະເມີ ໄປ ເວົ້າພາສາກຸມຸເຂົາບອກ ກົກ ຜູ້ຊົມບາງຄົນອາດຈະບໍ່ຮູ້. ອັນນີ້ກົກໜຶ່ງ ຫັ້ນ ມະຂາມ ກົກມະຂາມ ອັນລຸ່ມຫັ້ນກໍມະຂາມ. ນີ້ ອັນນີ້ມັນຈະແມ່ນໝາກມ່ວງຍາວ. ອັນນີ້ມັນຈະແມ່ນໝາກມ່ວງຍາວ. ປໍ ປີແລ້ວນີ້ ອັນນີ້ ປີນີ້ສູ້ປີແລ້ວບໍ່ໄດ້ເນາະ. ປີແລ້ວນີ້ຫຼາຍກວ່ານີ້ເນາະ. ໂດຍ ມັນສຸກແຕ່ມັນ ທີ່ຈິງນີ້ໃຫຍ່ ຢູ່ໃນກ້ອງມັນຄືມັນນ້ອຍ. ຢູ່ເທິງ ສູງໆ ມີອັນໃຫຍ່. ໂອ້ຍ ສູງໆ ໃຫຍ່ແມ່ນຫວາ? ຕອນຍັງບໍ່ໄດ້ສຸກ ມັນໃຫຍ່. ໄປທາງໃດຕໍ່? ໄປທາງນີ້. ອໍ ຜັກອັນນີ້ ຕອນນັ້ນເຕັມຢູ່ນີ້ ດຽວນີ້ ງາມ. ມັນຈະມີ ລົດ ຜັກຄືວ່າມີຮອຍລົດຢຽບ. ຜັກອັນນີ້ເຮົາກິນທຸກຄົນ ບ້ານຄູອໍເອີ້ນວ່າ ລະກະລີງ ລະກະລີງ ຜັກ ນີ້ ຜັກອັນນີ້ ພາສາລາວເອີ້ນວ່າຜັກອີເລີດ. ນີ້ ໃສ່ກັບຂົ້ວໄຂ່ໄດ້. ໃສ່ກັບຂົ້ວໄຂ່ໄດ້. ອູ້ ເປັນຕາແຊບ ເຫັນບໍ່ທຸກຄົນ? ມື້ວານນີ້ເຮົາເຮັດຜູ້ດຽວ. ມື້ວານນີ້ລິງລິງ ເຮັດຂອງກິນ ແຕ່ງຂອງກິນ ເອົາຜັກອັນນີ້ໃສ່ໄຂ່ ຂົ້ວໄຂ່. ໂດຍ ໂດຍ ເຄີຍຫັ້ນແຫຼະ ຢູ່ພຸ້ນ. ອັນນັ້ນ ຕົ້ນໝາກມ່ວງ ໝາກມ່ວງຫຍັງ? ໝາກມ່ວງໃດ? ຫັ້ນເດ ອັນຍາວໆຫັ້ນ. ນີ້ ອັນນີ້ນະ ນີ້ນະ ຕົ້ນ ໝາກມ່ວງຫິມະພານ ໃຜປູກ? ປ້າອໍ. ປ້າອໍປູກ ປູກຫຼາຍຕົ້ນຢູ່ ຢູ່ນີ້ສອງຕົ້ນ. ຢູ່ຫັ້ນມີໜ່ວຍໜຶ່ງ. ຫັ້ນມີໜ່ວຍໜຶ່ງວ່າຊັ້ນ. ກໍຈະຢາກ ມີຫອມແພ້ວ. ຫອມໄຟ ຢູ່ແຖວບ້ານຄູເອີ້ນວ່າຫອມໄຟ. ເຂົ້າຢູ່ນີ້ ເຂົ້າຢູ່ນີ້ ມີຜັກກາດທອງ ມີຜັກຫອມ ນີ້ຜັກ ອັນນີ້ກະມີ ປ້າອໍປູກ ຖ້າມີ ປາດ ງາມແທ້ງາມວ່າ ເອົາມາປູກ ເອົາກັບ ເອົາອັນ ສວນກໍມີ ປູກ ຢູ່ສວນມີຫຼາຍ ແຕ່ມັນບໍ່ມີເວລາໄປຖ່າຍ. ຢູ່ສວນກໍມີ ຢູ່ສວນໃກ້ໆພຸ້ນກໍມີ ແຕ່ບໍ່ມີເວລາໄປຖ່າຍ. ນັ້ນກັບປ້າອໍປູກ ສີຈັງ ສີຊຽວ ຜັກອີເລີດ ລະກະລີງ ພາສາຄູອໍເອີ້ນວ່າລະກະລີງ ຜັກ ໝາກນາວ ອີເລີດ ໝາກນາວກໍຫຼາຍ. ໂອ້ ສະໄໝແຕ່ກີ້ແຮ່ງຫຼາຍໝາກນາວ ດຽວນີ້ບໍ່ມີ ເຫຼືອແຕ່ຕົ້ນດຽວນີ້. ສະໄໝ ໂອ້ ຍັງເປັນເດັກນ້ອຍ ຍັງເຂົ້າໂຮງຮຽນມັດທະຍົມ ປະຖົມ. ລິງລິງຊັກເຄື່ອງອັນນັ້ນ ລິງລິງຊັກເຄື່ອງ ໝົດຫັ້ນ ໝົດຫັ້ນ. ໄປ ໝົດ. ຮະ ນີ້ ນີ້ ວ່າບໍ່ມີໝາກແລ້ວນີ້ ດູໝາກພ້າວ ໝາກພ້າວ ໝາກພ້າວມີສອງກົກ ຢູ່ພຸ້ນ ຢູ່ພຸ້ນຕົ້ນໜຶ່ງ. ໂອ້ ໝາກລຳໄຍ ເຮົາຈະໄປເບິ່ງໝາກລຳໄຍ. ຕົ້ນໝາກພ້າວຕັດຫຼາຍຕົ້ນ ຍັງເຫຼືອແຕ່ສອງຕົ້ນ. ຈະໄປເບິ່ງໝາກລຳໄຍ ມັນກຳລັງອອກ. ຈັບໝາກບັກດີໆນີ້ ໝາກຫຍັງກະມີໜ້ອຍໜຶ່ງ ໜ້ອຍໜຶ່ງ. ຕຸ້ດໆກວ່ານູນ ໂອ້ ວິ ຕຸ້ດກວ່ານູນ ກັນແຈດລະມື ເນີ ຕຸ້ດກວ່ານູນ. ລິງລິງຖາມວ່າ ລິງລິງຢາກຮູ້ກໍຖາມ ຕົ້ນໃດລິງລິງບໍ່ຮູ້ ລິງລິງຖາມເລີຍ. ອັນນີ້ບ້ານຄຸນລຸງຄຸນປ້າຮຽກວ່າຕົ້ນອະໄລ? ອັນນີ້ຄືຕົ້ນອະໄລ? ຖ້າໃຄຮູ້ ຄອມເມັນມາໜ່ອຍ ຄອມເມັນມາບອກລິງລິງ ມາບອກໜູໜ່ອຍນະຄະ. ພາສາລາວເອີ້ນວ່າຕົ້ນ ຕົ້ນ ໝາກມີ ຕົ້ນໝາກມີ. ອັນນີ້ໝາກມັນ ເຂົາເອີ້ນວ່າໝາກມີ ມັນຈະມີສອງກົກ ຕົ້ນໝາກມີ ໝາກມີ. ໄປເບິ່ງໝາກຂ່າງ ເປັນ ເບິ່ງໝາກຂ່າງ ໝາກຂ່າງ ໂອ້ຍ ຍຸງ ໝາກຂ່າງໝົດແລ້ວ. ອັນນີ້ເຕັມແຕ່ອັນອີເລີດ ອີເລີດງາມໆ ໃສ່ແກງ ໃສ່ກັບແກງງົວ ແກງຄວາຍ ສຸບ ມີຜັກລະກໍມີຫັ້ນ ຜັກເນົ່າ ຜັກເນົ່າ ຜັກແນວ ຕົ້ນໝາກຫຼອດ. ຢູ່ທາງນີ້ແມ່ນ ເອີຍ ລິງລິງ ຄວາມນາງຂີ້ດື້ ບໍ່ດື້ແລ້ວເນາະ ລິງລິງເຮັດບັງລຸກນີ້ແຫຼະ ມື້ໜຶ່ງຕົກເດີ ພຸ້ນ ນີ້ ໄປ ແນະນຳ ແນະນຳ ຣີວິວ ໃຫ້ເບິ່ງຕົ້ນຫຍັງຕື່ມ? ຕົ້ນໝາກຂ່າງ ຕົ້ນໝາກຫຍັງເກາະ? ຕົ້ນໝາກຂ່າງ ຕົ້ນໝາກຂ່າງ. ບໍ່ຕ້ອງແລ່ນ ໂອ້ ອັນນີ້ບ່ອນ ມັນຄືເປັນບວກ ບ່ອນງົວ ງົວຢູ່ຕິ? ເອື້ອ ເອື້ອ ໂອ້ ຂໍໂທດ ຂໍອະໄພ ມັນບໍ່ມີແລ້ວ ມັນໝົດແລ້ວ. ອໍ ໝາກພາງ ໝາກພາງໝົດແລ້ວ. ເຮີ້ຍ ອັນທ້າຍທີ່ສຸດ ເພິ່ນຊິພາໄປ ຄືຕົ້ນມະມ່ວງອີກແລ້ວຄ່ະ. ອຸ້ຍ ອັນນັ້ນສຸກແລ້ວ. ໂອ້ ເຫຼືອງສຸກ ລິງລິງເອົາໄມ້ ຄຸນສັກ ອັນນີ້ກໍແມ່ນໝາກໝີ. ອັນນີ້ຄືໝາກ ເອົາ ມັນຄື ອັນນີ້ຄືໝາກ ຕົ້ນໝາກໝີກັບຕົ້ນໝາກມ່ວງຂຶ້ນນຳກັນນີ້ ດຶງ. ອັນນີ້ຄືໝາກອະໄລ? ນີ້ ໄອ້ເມີ ໝາກສີດາ. ປາດໂທ້ ຍຸງ. ຮະ? ໝາກສີດາ. ອັນໃດໝາກສີດາ? ອັນນີ້ ຕົ້ນອັນນີ້. ວ່ານີ້ມັນຈະມີໜໍ່ ລືມແລ້ວ ລືມແລ້ວ ລືມແລ້ວ. ໂດຍ ຕົ້ນໝາກໝີ ຕົ້ນໝາກໝີ ຢູ່ພຸ້ນກໍມີກົກໜຶ່ງຕອນ ຕົ້ນໝາກໝີ ອັນນີ້ຕົ້ນຫຍັງ? ໝາກສີດາ. ຕອນເຮົາ ຕອນອັນ ນີ້ຢູ່ພຸ້ນກໍມີເດ້ ໝາກສີດາຫັ້ນ ກົກໝາກສີດາ. ພາສາໄທເອີ້ນວ່າໝາກຫຍັງ? ອັນນີ້ລິງລິງ ເມື່ອກີ້ລິງລິງຖາມມັນນະ ພາສາລາວກໍບໍ່ຮູ້ ພາສາໄທກໍບໍ່ຮູ້. ລືມແລ້ວ ລືມແລ້ວ. ໝາກໝີ ໝາກໝີ ພາສາລາວເອີ້ນວ່າໝາກໝີ ພາສາໄທເອີ້ນວ່າຂະໜຸນ. ຂະໜຸນ ອໍ ແລະຂະໜຸນຄືກັນ. ຮູ້ບໍ່ ມັນໃຜປູກ? ຫື? ກໍກົ້ມບໍ່ນະ ກໍອັນມືກໍກົ້ມ. ຮູ້ບໍ່ໃຜປູກ? ອັນປ້າອໍ. ປ້າອໍປູກ. ປ້າ ຍຸງນີ້. ບໍ່ແມ່ນຂ້ອຍຂ້າເດີ ອັນນີ້ຕົ້ນໝາກ. ໂອ້ຍ ມີໄຟ. ຕົ້ນໝາກມ່ວງ ບໍ່ມີຜູ້ໃດຖາງໃຫ້ ເປັນປ່າໝົດແລ້ວ. ປູກຕົ້ນໄມ້ຕົ້ນຫຍັງກະ ຈະພາທຸກຄົນໄປເບິ່ງຄອກງົວ. ບໍ່ເປັນແລ້ວ ປູກຕົ້ນໄມ້ເກດກໍບໍ່ໄດ້. ເຮົາຈະພາທຸກຄົນໄປເບິ່ງຄອກງົວ. ຄອກງົວແຕ່ບໍ່ມີງົວ ຄອກງົວແຕ່ບໍ່ມີງົວ. ຄອກງົວແຕ່ບໍ່ມີງົວ. ອັນນີ້ແມ່ນ ເມື່ອກ່ອນນີ້ຄຸນຍາຍຂອງຄູອໍເຮັດເຮືອນຢູ່ນີ້ ຄຸນຍາຍເສຍແລ້ວກໍມ້າງເຮືອນ. ອັນນີ້ຕົ້ນໄມ້ເກດສະໜາ ທຸກຄົນ ຖ້າວ່າໄດ້ເຫັນຄລິບນີ້ເນາະ ແນະນຳແດ່ວ່າຄວນເຮັດແນວໃດກັບຕົ້ນໄມ້ເກດ ຫຼືວ່າເກດສະໜາເນາະ ໄມ້ເກດສະໜາ ທີ່ເຂົາເອົາເຊື້ອ ຖ້າວ່າມັນມີເຊື້ອເຂົາເນາະ ເຂົາຈະເອົາໄປເຮັດນ້ຳຫອມຫັ້ນນະ. ແຕ່ຍັງບໍ່ໄດ້ຂາຍຈັກຕົ້ນ ມີແຕ່ຕັດຖິ້ມ ຕັດຖິ້ມລະ ດູອັນນີ້ກໍຫັກຖິ້ມລະ ເມາະ ອຸ້ຍ ເປັນຕາຢ້ານ ຕາບົງ ບົງຫຍັງ? ໂອ້ ອຸ້ຍ ໜ້າກົວຈັງເລີຍ. ຖ້າມັນກອກຮ້ອງແມ່ງນັ້ນແຫຼະ ໃນຕາຕຸ້ນໄປກັບຮ້ອງກັບຕຸ້ນ. ໂອ້ ໜ້າກົວ ກັບດີກວ່າ. ກອກກູແຫ່ງນັ້ນແຫຼະ ກອກກູກັບກອກ ຫຼືວ່າກອກມັດ. ລິງລິງເອົາໄມ້ມາ. ອັນນີ້ຄືສະໄລເດີ. ໂອ້ ລິງລິງບໍ່ເຮັດ ສະໄລເດີທີ່ເຫງົາໆ ແລ້ວມາຫຼິ້ນຢູ່ນີ້ແລ້ວ ລິງລິງ ຊື່ນ. ລິງລິງ ແມ່ລິງລິງ ຖາມແມ່ລິງລິງ ລິງເບິ່ງຍຸງ ຊິຕາຍແນ່. ເອ ຈະເອົາໝາກມ່ວງ ບໍ່ໄດ້. ໂອ້ ໄດ້ ໄດ້ ໄດ້. ອຸ້ຍ ຕົກ. ເອົາອີກໜ້ອຍໜຶ່ງ ເອົາອີກໜ້ອຍໜຶ່ງ. ໂອ້ ຍຸງຫຼາຍແທ້ຫຼາຍວ່າ. ໂອ້ ຕົກ. ໂອ້ ຈະຊູມກວ່າ ຕົກ ຕົກ ຕົກ. ກົດຈຸດ. ກິນຄູ່ມື້ ຄູ່ມື້ ກິນທຸກມື້. ຢູ່ເຮືອນກໍມີໝາກຫຼາຍໆເນາະ ລິງລິງເນາະ. ໂດຍ. ລິງລິງເປັນ ລິງລິງບໍ່ມີພໍ່ ປ້າອໍຖາມວ່າ ຖ້າວ່າມີຄົນຢາກຈີບແມ່ລິງລິງ ຢາກເປັນພໍ່ລິງລິງ ລິງລິງຊິໃຫ້ແມ່ເປີດໃຈບໍ່? ໃຫ້ ແຕ່ໃຫ້ຄົນດີໆ ບໍ່ໃຫ້ຄົນຊົ່ວໆຕີແມ່. ບໍ່ຢາກໃຫ້ຄົນຊົ່ວໆຕີແມ່. ຢາກໃຫ້ຄົນເຮັດວຽກເກັ່ງ. ຢາກໃຫ້ຄົນເຮັດວຽກເກັ່ງ. ອໍ ແລ້ວກໍຮັກລິງລິງ ຮັກແມ່ລິງລິງ. ເອົາ ຈົບຄລິບກ່ອນ ຝາກກົດຕິດຕາມ ກົດກະດິ່ງແຈ້ງເຕືອນທັງໝົດໃຫ້ຄູອໍແດ່ເນາະ. ຝາກເບິ່ງໂຄສະນາຊ່ອງຂອງຄູອໍໃຫ້ຈົບ. ທຸກຄົນສາມາດຕຳໜິຕິຊົມຄູອໍໄດ້ເນາະ. ດຽວຄລິບໜ້າຈະພາລິງລິງລອງຊຸດ ແລ້ວກະທີ່ໄປຊື້ຢູ່ຝັ່ງໄທເນາະ ວ່າຊິໄດ້ບໍ່ ແລ້ວກໍຈະຖາມລິງລິງ. ຊຸດຂາວມັນອຶດອັດຕົງໜ້າອົກ. ດຽວຈະໃຫ້ເບິ່ງເນາະ. ເຮົາຕ້ອງກ່າວຄຳວ່າ ສະບາຍດີ ພົບກັນຄລິບໜ້າ.